ኦሪት ዘኢያሱ ምዕራፍ 19። ወበጽሖሙ ለደቂቀ ስምዖን ካልእ ክፍል ወኮነ ርስቶሙ ውስተ ማእከሎሙ ለደቂቀ ይሁዳ። ወረከቦሙ መክፈልቶሙ ቤርሳቤህ ወስማህ ወቆሎዶን ወአርሳባ ወባላ ወኢያሶን ወለኡላ ወቡል ወኤርማ ወሴቄላቅ ወቤተ ማኮሬብ ወሶርሶኤን ወአውታሩት 13 አህጉር ወሙፋራቲሆን ሬሞን ወቴክላ ወኢያቴር ወአሳ 40 አህጉር ወሙፋራቲሆን ወዘዓውዶን ለእላንቱ አህጉር እስከ ባሌቅ የኀልፍ ላዕለ ባሚት ዘመንገለ አዜብ። ወዝንቱ ውእቱ ርስቶሙ ለነገደ ደቂቀ ስምዖን እስመ ኮነ መክፈልቶሙ ለደቂቀ ይሁዳ ዐቢየ እምዚአሆሙ። ወወረሱ ደቂቀ ስምዖን ማእከለ መክፈልቶሙ ወረከቦሙ ሣልስ። ቤርሳቤህ የሚለውን በሰያፍም ነው ይላሉ፣ በተጣይም። ወረከቦሙ ሣልስ መክፈልት ለደቂቀ ዛብሎን በበሕዘቢሆሙ። ወኮነ ደወለ ርስቶሙ ኤሴዴቅ ወጎላ እምባሕር ወመግሬላ ወይትአኀዝ ምስለ ቤተ ራባ ዘውስተ ቈላት እንተ ቅድመ ገጻ ለኢያቃምን። ወተመይጠ እምሳዴቅ ላዕለ ቅድመ ጽባሒሁ ለቤተ ሳሚስ ዲበ ደወለ አካሲሎቴት ወየኀልፍ እንተ ዳቤሮት ወየዐርግ ላዕለ ፌጢ የኀልፍ ዘቅድመ ጽባሒሁ ለሀገጌቤሮ እንተ ኀበ ሴም ወየኀልፍ ዲበ ሬሞን ዘአምተሮዮዛ ወየኀልፍ ላዕለ መስአሞት ወይከውን ሞጻእቶሙ ላዕለ ጌፋሄል እንተ ኀበ ናት ወናበህል ወሲምዖን ወዲኤል ወሜቴሜን 12 አህጉር ወሙፋራቲሆን። ዝንቱ ውእቱ ርስቶሙ ለነገደ ደቂቀ ዛብሎን በበሕዘቢሆሙ እላ አህጉር ወሙፋራቲሆን። ወረከቦሙ ለደቂቀ ይሳኮር ራብዕ መክፈልት ወኮነ ደወሎሙ ኢይዝራኤል ወካልሰሎት ወሱሳን ወአጊን ወሴዎናን ወሬህቱ ወአንከሬት ወዳቤራት ወቂሶን ወሮቤስ ወሬማን ወኤማፌቅ ወቤርሳቤህ፣ በተጣይም ይሆናል፣ ወቤርሳቤህ። ወይትአኀዝ ደወሎሙ በታቦር ወላዕለ ሴሌም እንተ መንገለ ባሕር ወቤተ ሳሚስ ወይከውን ሞጻእተ ደወሎሙ ዮርዳኖስ 16 አህጉር ወሙፋራቲሆን። ወዝንቱ ውእቱ ርስቶሙ ለነገደ ደቂቀ ይሳኮር በበሕዘቢሆሙ ወአህጉሪሆሙኒ ወአዕጻዳቲሆሙኒ። ወረከቦሙ ኃምስ መክፈልት ለደቂቀ አሴር ወኮነ ደወሎሙ እምኤልኬት ወኤሌፍ ወቤቶቅ ወአቅያፋ ወአሊሜሊ ወአሜሄል ወማሕሳ ወይትአኀዝ በቀርሜሎስ ዘመንገለ ባሕር ወበሴዎን ወለበነት እምጽባሒሁ ወይገብእ ቤቴጌኔት ወይትአኀዝ በዛብሎን ወእምጌጊ ወፍትሔል ዘመንገለ መስዕ ወይበውእ ደወሎሙ ውስተ ሳፍቱ ቤተሜህ ወኢንሂል ወየኀልፍ ውስተ ኮበም ወአሴሜል ወኤብሮን ወራብዕ ወኤሜሃን ወቀንታሌዎን እስከ ሲዶና ዐቢይ ወይገብእ ደወሎሙ ውስተ አራማ ወእስከ ሀገረ ቅጽረ ጢሮስ ወይገብእ ደወሎሙ ውስተ ኢያሳፍ ወይከውን ደወለ ሞጻእቱ ባሕር እምነ ሌብ ወኮዛብ ወአርኮብ ወአፌቅ ወረአው 22 አህጉር ወሙፋራቲሆን። ዝንቱ ውእቱ ርስቶሙ ለነገደ ደቂቀ አሴር በበሕዘቢሆሙ ወአህጉሪሆሙኒ ወሙፋራቲሆሙኒ። ወረከቦሙ ለደቂቀ ንፍታሌም ሳድስ ክፍል ወኮነ ደወሎሙ መሃላም ወሞላ ወቤሴሜን ወአርሜ ወኖባ ወኢያፍታሜን እስከ አዕዳላን ወኮነ ሞጻእቱ ዮርዳኖስ ወይገብእ ደወሎሙ ላዕለ ባሕረ አናብትሮን ወየኀልፍ እምህየ ላዕለ አቃናቃ ወይትአኀዝ በዛብሎን እመንገለ አዜብ ወአሴርሂ ይትአኀዝ መንገለ ባሕር ወበይሁዳ ወዮርዳኖስ እመንገለ ጽባሕ ወአህጉረ ሲዶና እለ ቅጽር ቦን ወጢሮስ ወእምዴቄቅ ወቄሬት ወአርሜት ወአራሂን ወአሶር ወቃዴስ ወአስራይስ ወነቅዐ አሶር ወቆሬ ወሜጋላህርም ወቤታሚ ወታሴሜሲ 19 አህጉር ወሙፋራቲሆን። ወዝንቱ ውእቱ ርስቶሙ ለነገደ ደቂቀ ንፍታሌም። ወረከቦሙ ለደቂቀ ዳን ሳብዕ ክፍል። ወኮነ ደወሎሙ ሰራህት ወአሳ ሀገረ ሳውስ ወሰላቤን ወአሞን ወሴላታ ወኤቤን ወቴምናታ ወአቃሮን ወለተቃታ ወጌቤቶን ወጌቤሌን ወአዘዞር ወቤኔቤዋቅ ወጌቱሬም ወእምባሕረ ኢያራቅን ደወል ዘቅሩብ ኢዮጴ። ዝንቱ ውእቱ ርስቶሙ ለነገደ ዳን በበሕዘቢሆሙኒ ወአህጉሪሆሙኒ ወሙፋራቲሆን። ወኢያጠቅዕዎሙ ደቂቀ ዳን ለአሞሬዎን እለ ያጠውቅዎሙ በውስተ ደብር ወኢያበውኅዎሙ አሞሬዎን ይረዱ ውስተ ቈላት። ወነሥኡ እምኔሆሙ አሐዱ ኅብር እምደወለ መክፈልቶሙ ወሖሩ ደቂቀ ዳን ወቀተልዎሙ ለለኪስ ወነሥኡ ሀገሮሙ ወቀተልዋ በአፈ ሐጺን ወነበሩ ውስቴታ ወሰመዩ ስማ ዳን በስመ ዳን አቡሆሙ። ወቆሙ አሞሬዎን ከመ ይንበሩ ውስተ ኤዶም ወውስተ ላሚን ወጸንዐት እዴሁ ለኤፍሬም ላዕሌሆሙ ወኮንዎሙ መጽብሔ። ወሖሩ ይዑድዋ ለምድር በውስተ ደወሎሙ ወወሀብዎ ደቂቀ እስራኤል ክፍሎ ለኢያሱ በውስቴቶሙ በትእዛዘ እግዚአብሔር። ወወሀብዎ ሀገረ ዘሰአለ ተምናሳራህ ዘውስተ ደብረ ኤፍሬም ወነደቃ ለይእቲ ሀገር ወነበረ ውስቴታ። ወዝንቱ ውእቱ አክፋሊሆሙ ዘከመ አስተዋረስዎሙ አልዓዛር ካህን ወኢያሱ ወልደ ነዌ ወመላእክተ አበዊሆሙ ለነገደ እስራኤል በበመክፈልቶሙ በሴሎ በቅድመ እግዚአብሔር በኀበ ኆኅተ ደብተራ ዘመርጡል ወፈጸሙ ከፊለ ምድር።